हेलो पिलामाने आज पढ़ा टाइम एंड वर्क टाइम और वर्क भितर संपर्क कौन वर्क डन इज डिपेंड ऑन द फैक्टर लाइक नंबर ऑफ पर्सन वर्किंग नंबर ऑफ डे नंबर ऑफ आवर वर्किंग पर डे मतलब आमर टाइम वर्क भितर कि संपर्क ना आमर वर्क डनटा जितके आम कम करूँ से आमर लोक मान निर्भर करे दिन केते दिन लगे से डिपेंड करे पुणी केते घंटा दिन को डिपेंड करे if m1 person working in day 1 day and can complete w1 amount of work and m2 person working day to day can complete w2 amount of work then you have a general formula in the relation of एटा मतलब ना गोटे मनीष जदि m1 मनीषर नाम है m1 सी डे 1 मतलब से एतकी दिन रे जदि कामटा कंप्लीट करने से एतकीटा वर्क को एतकी दिन रे ये मनीषटा कंप्लीट करे सेमती m2 मनीष एतकी दिन रे एतकीटा काम कंप्लीट करे देन तार फॉर्मूला है एटा ठीक अच्छे गोटे मनीष दिन को केते काम कर फाइंड आउट करने ये फॉर्मूलाटा बेसिकली तो यूज हुए ठीक अच्छे यहाँ को जब पार्श्व परिवर्तन करदे ताले एतकी हम सेपरी इफ यू इनक्लूड द वर्किंग आवर जदि आम वर्किंग आवर ग्रुप माने दुईटी ग्रुप मध्य वर्किंग आवर को आम ऐड करवा मतलब दिन को किए 5 घंटा 3 घंटा केमती काम कर आम ऐड करवा से फॉर द टू ग्रुप एंड इफिशिएंसी तांकर U1 U2 जदि पर्सन कैपेसिटी जहाँ थी सेटा को आम जब ऐड करवा ताहले देन से रिलेशनटा हम यहाँ किंतु यहाँ आम मेन फॉर्मूला ना आम बेसिकली तो जितकी भी यही फॉर्मूला नहीं करी क्वेश्चनटा पढ़े ठीक अच्छे तो जदि देला वर्किंग आवर टाइम डिस्टेंस देदेला जे दिन को 5 घंटा काम करती कि ये आम आर भी कर बट जदि तुम सुविधा हम तो ये फॉर्मूला यूज कर ना ये गोटे फॉर्मूला सब होमर यहाँ ठीक अच्छे इम्पोर्टेंट फॉर्मूला देखा वर्किंग डे इफ ए कैन डू ए पीस ऑफ वर्क इन एन डे रे जदि गोटे ए हूँ जड़े मनीष जी कि एन दिन में कामटा कंप्लीट करे ताहले से देन से दिन को केते काम करिवो एज 1 डे रे केते काम करिवो ना 1/n जेहेतु एन दिन रे कंप्लीट करछि दिन को 1/n काम करछे सेही परि किछि रेशियो अछि इफ ए इज 3 as good a workman as b then ratio of to work done by a and b equal to 3:1 मतलब से ए जदि 3 गुणा बी ठारू स्पीड रे काम करे ताले ए और बी भितर थिबा अनुपात हो 3:1 सेमती रेशियो ऑफ द टाइम टेकन बाय ए एंड बी इज केते 1:3 एटा उल्टा ही जो काहे ना ए स्पीड काम करे एटा स्पीड काम करे बेसी काम करि पारे तेणु फिनिशिंग आवर यार जल्दी हे यार लेट ठीक अच्छे इफ ए इज x टाइम as good as workman as b then he will take 1/x of the time by b to the same work यदि ए गोटे काम को x टाइम रे करि पारे x गुणा भल थाए b ठारू ताले से 1/x काम को से गोटे दिन रे करियो जेहेतु बेटर अच्छी ताठारू x गुणा ठीक अच्छे A and B can do a piece of work in X day and Y day respectively. A दिनों को X day काम करे B Y दिन रे गोटे काम को कंप्लीट करे then working together they will take XY by X plus Y एटा हला तार फॉर्मूला दिनों को केते काम करंती they to finish the work in 1 day they will finish X plus Y by XY part of the work मतलब से मैंने दिन को केते काम फिनिश करती सेटा है एक्स प्लस वाई बाय एक्स वाई काम टाइम नियंती एक्स वाई बाय एक्स प्लस वाई आउ कंप्लीट करती एक्स प्लस वाई बाय एक्स वाई ठीक अच्छे तो ये फॉर्मूला का जदि गड़बड़ तुमको लगुच ताले सब को न मन रखिक तुम से पुराना फॉर्मूला जोटा आमर फास्ट अच्छी कौटा यहीटा यही फॉर्मूला नहीं करी तुम सब किसी कर ठीक अच्छे गोटे एग्जांपल देखा ए कैन डू पीस ऑफ वर्क इन
30 days, will B alone can do it in 40 days. In how many days can A and B working together to do it? তাহলে ସେମାନେ ମାନେ কি କହୁଛି A can do piece of work, ସେ ଗୋଟେ କାମକୁ A ଗୋଟେ କାମକୁ 30 ଦିନରେ କମ୍ପ୍ଲିଟ୍ କରେ ଆଉ B ସେଇ କାମକୁ 40 ଦିନରେ କମ୍ପ୍ଲିଟ୍ କରେ। ତାହେଲେ ପଚାରୁଛି in how many days can A and B working together to do it? এই କାମକୁ କମ୍ପ୍ଲିଟ୍ କରିବା ପାଇଁ ଏ ଦୁଇ ମିଶିକି କେତେ ଦିନ ସମୟ ସେମାନେ ନେବେ। ତ ସଲ୍ୟୁସନ୍ ଏ ଦିନକୁ କେତେ କାମ କରିବ 1/30 ଯେହେତୁ 30 ଦିନରେ କମ୍ପ୍ଲିଟ୍ କରୁଛି। B ଦିନକୁ କେତେ କାମ କରିବ 1/40 ଯେହେତୁ ସେ 40 ଦିନରେ କମ୍ପ୍ଲିଟ୍ କରୁଛି। ତାହେଲେ ଦୁଇ ଜଣ ମିଶିକି ଦିନକୁ କେତେ କାମ କରିବେ ନା ଇଏ ଦିନକୁ 1/30 କରୁଛି ଇଏ ଦିନକୁ 1/40 କରୁଛି। ତାହେଲେ ଦୁଇ ଜଣଙ୍କୁ ମିଶିଦେଲେ ଆମେ ପାଇବା ଏମାନଙ୍କର ଲସାଗୁ ଯଦି ଆମେ ନେଇଯିବା ଏତିକି ହେବ ଆଉ ମିଶାଇ ଦେଲେ 7/120 ହେବ। ଠିକ୍ ଅଛି ଦୁଇ ଜଣଙ୍କୁ ମିଶିକି ଏତିକି କରୁଛନ୍। ତାମାନେ ସେମାନେ ନମ୍ବର ଅଫ୍ ଦ ଡେ ରିକ୍ୱାର୍ଡ ଫର୍ ଏ ବି ଫିନିଶ୍ ଦ ୱାର୍କ ଏମାନେ କେତେ ଦିନରେ କମ୍ପ୍ଲିଟ୍ କରିବେ ଦିନକୁ ଏତିକି କରୁଛନ୍ତି। ତାମାନେ 1 ହରଣ ଗୋଟେ କାମ ହରଣ ଦିନକୁ ଏତିକି ଇକ୍ୱାଲ୍ ଟୁ ଯାହା ହେବ କେତେ ହେବ 17 into 1/7 ଡେ ଲାଗିବ ମତଲବ 17 ଦିନ ଟୁ ଟିକେ ଅଧିକ ଲାଗିବ। ଠିକ୍ ଅଛି ଆଉ ଗୋଟେ ଏକ୍ଜାମ୍ପଲ୍ ଦେଖ ଟୁ କମ୍ପ୍ଲିଟ୍ ଏ ପିସ୍ ଅଫ୍ ୱାର୍କ A and B ଟେକ୍ 8 days। ଗୋଟେ କାମକୁ କମ୍ପ୍ଲିଟ୍ କରିବା ପାଇଁ A and B ଦୁଇ ଜଣ ମିଶିକି 8 ଦିନରେ କମ୍ପ୍ଲିଟ୍ କରନ୍ତି। B and C 12 ଦିନରେ କମ୍ପ୍ଲିଟ୍ କରନ୍ତି। A B C ଟେକେନ୍ 6 ଦିନରେ କମ୍ପ୍ଲିଟ୍ କରନ୍ତି। ତାହେଲେ A and C କେତେ ଦିନରେ କମ୍ପ୍ଲିଟ୍ କରିବେ। ଠିକ୍ ଅଛି ମତଲବ A B ଦୁଇ ଜଣ ମିଶିଲେ ସେଇ କାମକୁ 8 ଦିନରେ କରନ୍ତି। B C ମିଶିକି ସେଇ କାମକୁ 12 ଦିନରେ କରନ୍ତି ଆଉ 3 ଜଣ ଯଦି ମିଶିଯାଆନ୍ତି ତାହେଲେ ସେମାନେ 6 ଦିନରେ କରନ୍ତି। ତାହେଲେ A ଆଉ C ସେଇ କାମକୁ କେତେ ଦିନରେ କରିବେ। ଠିକ୍ ଅଛି ତାହେଲେ A B ଦିନକୁ କରିବେ କେତେ 1/8 ଯେହେତୁ 8 ଦିନରେ କମ୍ପ୍ଲିଟ୍ କରୁଛନ୍ତି। ସେମିତି ଆଉ B ପ୍ଲସ୍ C ଏମାନେ ଦିନକୁ କେତେ କରିବେ 1/12 ଯେହେତୁ 12 ଦିନରେ କରୁଛନ୍ତି। ସେମିତି 3 ଜଣ ମିଶିକି ଦିନକୁ କେତେ କରିବେ 1/6 କରିବେ। ଠିକ୍ ଅଛି ଏବେ କ'ଣ କରିବା ନା ଏଇ ତିନଟାକୁ ମିଶେଇ ଦେବା ଫେଡ଼ିଦେବା ତାହେଲେ ଆମର ଆନ୍ସର୍ ପାଇଯିବା। କେମିତି ଏଠି ଦେଖ କମ୍ବିନେସନ୍ ଦେଖ ଏଠି A B ଅଛି ଏଠି A B C ଅଛି ଏଠି B C ଅଛି ଏଠି A B C ଅଛି। ତ ଥରେ ଏମାନଙ୍କୁ ନେଇକି ଗୋଟେ ରିଲେସନ୍ କରିବା ଆଉ ଥରେ ୟାକୁ ନେଇକି ରିଲେସନ୍ କରିବା। ଠିକ୍ ଅଛି ତ ଫାଷ୍ଟ କାହାକୁ ନେବା ନା ଏଇ ଦୁଇଟାକୁ ନେଇଯିବା ଏଇ ଦୁଇଟା ନେବା ଦେନ୍ ୱାର୍କ ଏଇଠି କିଏ ଏର ପାଇଯିବା ଆମେ ଏଠି B C ଅଛି ଯେହେତୁ ଏର ପାଇଯିବା ଦେନ୍ ୱାର୍କ ଡନ୍ ବାଇ A ଇକ୍ୱାଲ୍ ଟୁ କେତେ ହେବ ନା A ପ୍ଲସ୍ B ପ୍ଲସ୍ ଯାହା ଏମାନେ ଦିନକୁ ଏତିକି କରୁଛନ୍ତି ମାଇନସ୍ B C ଦିନକୁ ଏତିକି କରୁଛନ୍ତି ମାନେ ବାକି ରହିଲା 1/12। ତାମାନେ A ଦିନକୁ କେତେ କାମ କରୁଛି 1/12 ତାମାନେ ସେ କମ୍ପ୍ଲିଟ୍ କରିବ କେତେ ଦିନରେ 12 ଦିନରେ। ଠିକ୍ ଅଛି ସେହିପରି Cର କାଢ଼ିଲା ବେଳେ କ'ଣ କରିବା ନା ୱାର୍କ ଡନ୍ Cର କାଢ଼ିଲା ବେଳେ A B C ତିନିଟା ତ ରହିଲେ ମାଇନସ୍ Cକୁ ଛାଡ଼ିଦେଲେ A B ଫାର୍ଷ୍ଟରେ ଦେଇଛି ଆମର A B ଫେଡ଼ିଦେବା ତାହେଲେ C ଆମର ରହିଯିବ। ତେଣୁ A B ଆମେ ଯଦି କାଟିଦେବା ତାହେଲେ 1/24 ହେଇଗଲା। ତାହେଲେ C ସେଇ କାମ କେତେ ଦିନ 24 ଦିନରେ କରିବ କିନ୍ତୁ ଆମର କି ଦରକାର ଆମର କହିଛି A ଆଉ C ମିଶିକି ସେଇ କାମକୁ କେତେ ଦିନରେ କମ୍ପ୍ଲିଟ୍ କରିବେ। ତାହେଲେ A ଦିନକୁ କରୁଛି 1/12 C ଦିନକୁ କରୁଛି 1/24। ତାହେଲେ ୟାକୁ ଆମେ ଯଦି ମିଶାଇ ଦେବା ତାହେଲେ ଆନ୍ସର୍ ହେବ 1/8। ତାମାନେ ସେମାନେ ସେଇ କାମ କେତେ ଦିନରେ କମ୍ପ୍ଲିଟ୍ କରିବେ 8 ଦିନରେ କମ୍ପ୍ଲିଟ୍ ଦିନକୁ ଏତିକି କରୁଛନ୍ ମାନେ 8 ଦିନରେ ଏଇଟା କମ୍ପ୍ଲିଟ୍ ହେବ ନା। ଠିକ୍ ଅଛି ଦେନ୍ A ଆଉ C କେତେ ଦିନରେ କମ୍ପ୍ଲିଟ୍ କରିବେ 8 ଦିନରେ। ତାହେଲେ ସେହିପରି ତୁମ ଲାଗି କିଛି କ୍ୱେଶ୍ଚନ୍ ଦିଆହେଇଛି ତୁମେମାନେ କରିବ ଆଉ ଆନ୍ସର୍ କମେଣ୍ଟ କରି ଜଣାଇବ। ଆଉ ଯଦି ଏମିତି ଇନଫର୍ମେଟିଭ୍ ଭିଡ଼ିଓ ପାଇବାକୁ ଚାହୁଁଛ ଚ୍ୟାନେଲକୁ ସବସ୍କ୍ରାଇବ୍ କରିବ ଆଉ ତଳେ ଥିବା ଡେସ୍କ୍ରିପ୍ସନ୍ରେ ଥିବା ଲିଙ୍କରେ ଜଏନ୍ ହେଇଯିବ। ଠିକ୍ ଅଛି ଥ୍ୟାଙ୍କ ୟୁ।